ਚਰੋ ਨੇ ਨੇ ਲੀ ਸੀਨੀਅਰ ਫਿਟਾ ਬੋ ਨੇ ਨੇ ਬੋ ਨੋ ਨੇ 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 ਚਰੋ ਅਦਾ ਆ ਪਿਆ ਚਰੋ ਅੰਗੇ ਰਾ ਬੋ ਨੋ ਤੇ ਮੇਕਅਪ ਵੀ ਠੀ ਲਾਇ ਓਏ ਲਗਾ ਸਾਰਾ ਬੋ ਚਰੋ ਨੇ ਅੰਗੇ ਮੇਕਅਪ ਨਾ ਮੇਕਅਪ ਚਰੋ ਮੌਂ ਇਹ ਰੋਜ਼ ਕੋ ਬਾ ਲਾਇ ਵੀ ਮੌਂ ਇਹ ਨੇ ਥੋ ਨੀ ਆ ਰਾ ਬੋ ਨੋ ਚਰੋ ਨੇ ਛੇ ਨੀ ਲੀ ਦੇ ਜਾ ਫਿਟ ਦੋ ਰਾਇ ਸੋ ਦੀ ਬੈਲੈਂਟਾਈਨ ਕਾਨਸਰਟ ਲਈ ਪੀ ਇਨ ਨੋ ਚਰੋ ਐਲਵਨ ਲੀ ਨੋ ਮੰਡਿਆ ਹਾ ਚੂਜ਼ਾ ਬਾ ਮੇ ไอ้ตุลุจันจาเราไอ้โหลซะบีทะชิงจงเรลี่ถั่วตรงอ่ะเราคณะๆเราเผื่อไปอ่ะพี่เนาะบ่ายมาจูเอตะตะเราตะตะผิดตัวได้เฉิงนี้ตะคูชื่อดิโควิดไม่ตันเกหมดเนาะเออเจ้าเราซะผิดแหละป่วยนี่มันไม่ส่งไม่จ๋าอูเนาะเดี๋ยวตะเนี่ยดิตะคายส่งได้ทะชิงโหเดียวแท้ดิโหตุนยาตุ้ไซส์สิโหแล้วกูสู่ไล่เออกูใส่ตุ้สู่ไล่มองเยดูสู่กูบาไล่พี่มองเยนี่ทูเนี่ยอ่ะบ่เนาะฉะนั้นเฉิงนี้เลี่เราผิดตัวได้ซะดิบันไดไม่ตันเกหมดเราประถมตะพุถั่วผู้แพลนชื่อแต่แม้เรากูไรเอาว่าส่งเรลี่ดิถั่วผู้ตะชาส่งเรลี่ดิชื่อเนาะเลยเออโหเต็มกองบ่เนาะอะไรมือสรเอาดีปฐมอุซงเปลี่ยนส่งตรีหมู่ก็รอดี35 stream ก็เต็มสัปดาห์ที่เชื่อวาเลนไทน์มาครับครับเออแล้วอะคือดา2รอบ2รอบก็ทีนี้ก็เนี่ยแล้วต้วยแล้วมีแล้วโหสวยแล้วสวยจ้ะแต่ว่าโหโหမျိုးอควยรูปบารมีเดียแล้วโหดีชื่อดีเป็ดเนี่ยแล้วก็เลยเปลี่ยนเล่นจ้ะครับครับเออเราไทม์เนี่ยตลอดจ้ะพี่โหดีโควิดไม่ตันกินแกอ่ะลุกๆพูบ่เนาะโควิดဖြစ်သွားပြီးတော့ဟုတ်တယ်ထပ်လို့ပြရမှာပေါ့နော်ဆိုတော့ဒီဗလန်တိုင်းကွန်ဆာလေးပြီးရင်တော့ကျွန်တော်အယ်ဘမ်လေးနော်မှတ်တရဟုတ်ជួសပါမယ်လို့မောင်ရင်ထိုးမောင်ရင်ထိုးမောင်ရင်လမ်းမတိုးပေါ့ကွယ်အသက်ထဆုံးဒီပေါင်းတင်သွားပါမယ်ညောညကဟိုစိတ်ပက်တယ်လို့ပြောလို့ရတယ်။အာဘယ်လိုပြောမလဲကျွန်တော်လည်းနည်းနည်းစီနီယာဖြစ်တာပေါ့နည်းနည်းပေါ့နော်။နည်းနည်း။ဟို melody ဘောတော့စတာတူတူပဲဒါပေမဲ့ဂျူအာကျွန်တော်တန်းနည်းနည်းလောက်နောက်ကြတဲ့ season မှာပြိုင်တာပေါ့။ကိုပြ2010 ဂျူအာ7နှစ်ဆိုတော့အသက်အပြောင်းကျွန်တော်ငယ်တာပေါ့နော်။ဟုတ်ဘယ်လောက်ငယ်ဘယ်လောက်7နှစ် 7 နှစ်ဒီ makeup ကိုကြည့်လိုက်အေးလကားစတာပါကျွန်တော်လည်းငယ်တယ်ဟုတ် makeup နော် makeup ใช่ครับมาซะนะครับแล้วกูดาดีโลกแต่มาတော့ဒါ2ယောက်သားโอเคဟုတ်တူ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 ဖြစ်သွားတယ်ဟုတ်တယ်ဟုတ်တယ်တူတူလို့ဖြစ်သွားတယ်ဟုတ်တယ်ကျွန်တော်2012မှာกูဖြစ်ว่าဟို personal လုပ်နေပြီဆိုတော့အိမ်မကြီးကဟို senior ပေါ့เนาะအဲ့ကအတင်ယူရတဲ့အပိုင်းနေချင်းနေနေနဲ့ကိုပိုင်ချင်းနေနေတော့မတိမ်မရိမ်ပါပဲဟုတ်ပေါ်ပြီးတော့ဟိုပြောမလဲဘေးနားမှာကုဘေးနားမှာပိုပြီးတက်တည်နားလဲတဲ့ပုံဝင်ရှင်တစ်ခုရောက်လာတော့လေဟိုအကြံဉာဏ်ကောင်းနေရတာပေါ့เนาะအရာတော့ဘလိုလေးလုပ်တော့ပိုကောင်းမယ်ဆိုတော့ပိုပြီးတော့ polish ဖြစ်လာတာပေါ့အဲဟိုကျွန်တော်တို့ဒီအဲ့တချင်းအစ်စ်လေးတွေထွက်ဖို့အတွက်လည်းအဲ့ဒီစူးစားတဲ့နေရာမှာလည်းအဲ့ဒီ idea ပါတယ်အဲ့လိုမျိုးနှစ်ယောက်လုံးကတယောက်တနေရာစီမှာတပုတ်တပုတ်တပုတ်စီပြန့်ကျဲနေတာပေါ့နော်စုစည်းလိုက်ကျွန်တော် album လေးမှာပါလိုက်တသက်ဆိုလိုက်စုစုစည်းစည်းလေးအဲ့လိုမျိုး love song album လေးကျွန်တော်မှမရှိဘူးအဲ့လိုဆိုလုပ်မယ်ဆို mini လောက်ပဲဖြစ်ဖြစ်ပေါ့6ပုတ်လောက်ပဲပါရင်တော့လုပ်ချင်တယ်ဆိုရယ်စိတ်ကတော့ပြင်းပြတယ်ပေါ့ဟုတ်အဲ့တော့တယောက်သုံးပုတ်အဲ့လိုမျိုးဟုတ်တယ်စုံတွဲတဲ့အိမ်ပဲပေါ့နော် solo လေးတပုတ်စီလောက်ပဲပါမယ်အဲ့လိုမျိုးပေါ့ EP ပုံစံမျိိုးဟုတ်အဲ့ဒီဖွေထဲမှာတော့ဟိုကိုဝေးချင်းနေရတော့များတော့ပါဘူးအဲဝေးကြီးကတော့အခုထိတော့မရသေးဘူးကျွန်တော်တို့ဆူထားတာလေးရှိတယ်ဆူထားတယ်တော့ဝေးကြီးမပါသေးဘူးเนาะဟုတ်ညီချင်းကိုညီချင်းကိုပါမယ်ဒါပေမဲ့ဝေးကြီးလည်းပါမှာပါဟုတ်ပြောရမှာမဟုတ်ခုပါမှာပေါ့အခုတစ်ခါတောင်းလိုက်ပါခုခဲတောင်းလိုက်တော့ချရာရဲညာရဲအချရာတဲ့တာရဲမချစေဘူးတကယ်me le sure down me you way sage and blue again အဲကျွန်တော်တို့ကတော့ဒီရာပြီးတော့ album လေးထွက်ဖို့ကြိုးစားမယ်ပေါ့နော်ဂျန်တဲ့အရာတွေကိုကျွန်တော်ကိုယ်တိုင်ထွက်မဲ့အချင်းလေးတွေတချို့ရှိတယ်ပြီးတော့ကျူလည်းရှိမှာပေါ့နော်သူတို့ကြတော့ကျွန်တော်ဒုတိယတစ်ခုတော့ album လေးထွက်ပါမယ်အဲဘာလဲဖြောင်းကားချက်ဆိုတဲ့အချင်းလေး album လေးပေါ့ကြိုးအောင်ကိုဖြူက second album ထွက်မှာเนาะကျွန်တော်လည်းအဲ့ထဲမှာပါထားပါတယ်ပြောကျွန်တော်ကတော့ EP ဒီ genre မှာ second album ထွက်ခင်မှာ EP လေးလုပ်နေပါတယ်ဆိုတော့အဲ့ဒါတော့ဒီ music video ပါထွက်ဖို့ကြိုးစားနေပေါ့နော်ဆိုတော့အဲ့ဒါလေးမတူတဲ့ပုံစံလေးနဲ့ပြောသွားပြဖို့ရှိရယ်ဆိုတော့အဲ့ဒါလေးလည်းဆောင်ပြီးတော့အပေးပေးပါအောင်ပြီးတော့ခဏပြောတဲ့ကိုဖြိုးနဲ့ဟို album လေးလည်းလုပ်နေတယ်ပြီးတော့ chart single song လေးတွေကတော့ featuring နေနဲ့ဆိုထားတဲ့ဟာလေးပေါ့နော်အဲ့ဒါလေးလည်းရှိပါတယ်ဗျဟုတ်ဟုတ်ကဲ့အားပေးပါမယ်ကျေးဇူးပါဟုတ်ကဲ့ပါဟုတ်ကျေးဇူးများကြီးတော့